ལ་དྭགས་སི་གནས་ཚུལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། དེ་རིང་གནས་ཚུལ་ཀུན་དང་པོ་ང་པདྨ་སྒྲོན། ཚང་མའི་སང་སྔུན་ལ་གནས་ཚུལ་ཁག་ཆེ་ཀུན། ལ་དྭགས་རང་སྐྱོང་ཚོགས་པ་སོ་མ་ཨོག་ཊོ་བར་ཚེས་31གི་ཞག་ག་ཇེ་ནེ་རལ་ཀའུན་སིལ་ལི་ཚོགས་པ་ཚོགས་ཤེས་དང་མཉམ་པོ་འགོ་འཛུགས་ཆ་ཅེས་ཨིན་ནོག། ལ་དྭགས་སི་ནང་ང་མདང་ཀོ་བིད་19ནི་ནད་པ་107རྒྱལ་ཏེ་ནོག། ཡང་ནད་པ་རྒྱལ་ཅེས་སི་ཚད་188དེ་ཀ་ལེབས་ཏེ་ནོག། ཡང་ཨལ་ཊི་མེཊ་སའི་ཀི་ལིང་ཅེ་ལེན་ཇི་འགྲན་བསྡུར་རི་དེ་རིང་ཞག་གསུམ་པའི་ཞག་ག་རྒྱ་མི་རུའི་ལ་ཏོ་ནེ་དག་ལང་ལ་ཚུགས་པ་ཨེགས་པི་ཌི་ཤན་མཛད་དེ་ནོག། ཀ་ས་ཏ་གནས་ཚུལ་ཀུན་ཞིབ་གསལ་དང་མཉམ་པོ། ལ་དྭགས་རང་སྐྱོང་ཚོགས་པའི་འདེམས་བསྐོའི་དཔོན་པོའི་ཕྱོགས་ནེ་བཀའ་ཁྱབ་ཞིག་སྤེལ་ཁན་ནང་བཞིན་ལ་དྭགས་རང་སྐྱོང་ཚོགས་པ་དྲུག་པའི་ཇེ་ནེ་རལ་ཀའུན་སིལ་དང་པོ་ཨོག་ཊོ་བར་ཚེས་31གི་ཞག་ག་ཚོགས་ཤེས་ཅན་ནི་ནང་ང་དུས་དང་གནས་སའི་ཀ་འགྱུར་བ་ཁྱོང་ཁན་ནང་བཞིན་སྔ་ཏོག་གི་ཆུ་ཚོད་10དང་ཕེད་དེ་ཀ་ཚོགས་ཤེས་ཨིན་ནོག། འི་ཚོགས་པ་བོ་ཀའུན་སིལ་སེ་ཀེ་ཊེ་རི་ཡེཊ་ཚོགས་ཁང་ངི་ནང་ང་ཚོགས་ཤེས་ཨིན་ནོག། ལ་དྭགས་སི་ནང་ང་མདང་ཀོ་བིད་19ནི་བཞག་སྟེ་ནད་པ་གཅིག་གྲོངས་ཏེ་ནོག། འི་བོ་དང་མཉམ་པོ་ཀོ་བིད་19ནི་ནད་ཡམས་མི་ནང་ང་བསྡོམས་ནད་པ་ལ་དྭགས་སི་ནང་ང་74གྲོངས་ཏེ་ནོག། འི་བོ་ནང་བཞིན་གླེ་རྫོང་ངི་ནང་ང་ནད་པ་34། ཀར་གིལ་རྫོང་ངི་ནང་ང་ནད་པ་38གྲོངས་ཚར་ཏེ་ནོག། མདང་ཀོ་བིད་19ནི་པོ་ཟི་ཊིབ་ནད་པ་སོ་མ་61ངོ་རྟགས་སོང་སྟེ་ནོག། འི་བོ་དང་མཉམ་པོ་ད་ལ་དྭགས་སི་ནང་ང་བསྡོམས་ཀོ་བིད་19ནི་པོ་ཟི་ཊིབ་ནད་པ་ཡང་ན་ཨེག་ཊིབ་ཀེས་སི་གྲངས་ཀ་642སི་ཀ་ལེབས་ཏེ་ཡོད་དེ་ནོག། འི་བོ་ནང་བཞིན་གླེ་རྫོང་ངི་ནང་ང་ནད་པ་513དང་ཀར་གིལ་རྫོང་ངི་ནང་ང་ནད་པ་129ཡོད་དེ་ནོག། ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཁན་མི་ཌི་ཡ་བུ་ལེ་ཊིན་ནང་བཞིན་མདང་ཀོ་བིད་19ནི་ནད་པ་107འི་ནད་ནེ་རྒྱལ་ཏེ་ནོག། ནད་པ་རྒྱལ་ཁན་གུན་ནི་ཁྲོད་ནེ་གླེ་རྫོང་ནེ་ནད་པ་100དང་ཀར་གིལ་རྫོང་ནེ་ནད་པ་བདུན་ཐེ་ཏེ་ནོག། ནད་པ་107རྒྱལ་ཅེས་དང་མཉམ་པོ་ལ་དྭགས་སི་ནང་ང་ནད་པ་རྒྱལ་ཅེས་སི་ཚད་188དེ་ཀ་ལེབས་ཏེ་ཡོད་དེ་ནོག། གླེ་ནང་ང་187དང་ཀར་གིལ་ལི་ནང་ང་191གི་ཀ་ནད་པ་རྒྱལ་ཅེས་སི་ཚད་ལེབས་ཏེ་ཡོད་དེ་ནོག། ལ་དྭགས་ཊེ་རི་ཊོ་རི་ཡལ་ཀོང་རེས་ཀ་མི་ཊི་ཕྱོགས་ནེ་དེ་རིང་གླེ་ནང་ང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ལ་དྭགས་རང་སྐྱོང་ཚོགས་པའི་ཉེ་ཐུབ་པའི་འདེམས་བསྐོའི་ནང་ང་ཀོང་རེས་སི་ཀ་ཟུག་གནས་ལུགས་ཤིག་ལུས་ཏེ་སྐོར་ལ་ཤད་ད་མཛད། ཨིན་ན་དུས་ལ་ཀོང་རེས་སི་ཕྱོགས་ནེ་ལ་དྭགས་སི་མི་མང་གུན་ལ་ཀོང་རེས་སི་ཕྱོགས་སྐྱོད་ལ་འོས་ཤོག་སལ་ཅེས་ལ་ཐུགས་རྗེ་ཆེ་ཞུ་བ་མཛད་དོ། བཀའ་དྲིན་ཆེ་ཞུ་ཡིན། ཀོང་རེས་པར་ཊི་ནང་ཡིད་ཆེས་བོར་ཏེ་ཀོང་རེས་པར་ཊི་ཡ་སིཊ་དགུ་སལ་ལ་མཛད། སིཊ་གཉིས་སི་ནང་ང་ཞ་མ་སྐྱོ་མོ་ལུས། ཞག་ཅིག་ཅིག་ག་ང་ཞ་ཁལ་ཚེ་ནང་ང་བོ་ཊ་དགུ་ཡིན་ན་ཞ་ཕམས། ཉི་མའི་ནང་ང་ཞ་བོ་ཊ་16ཕམས་ས་ཆུ། དེ་ལ་མ་འགྱོད་པ་ཧྲན་ཏེ་ར་ཆུ། ཨི་བར་ལ་ཨི་ལེག་ཤན་མོ་མ་ལ་མེད་མེད་པིན་ཆུ། ཅིག་ད་ཁོང་ཡུ་ཊི་ཕབས་ང་ཏང་མི་མང་སི་འདོད་དོན་མ་དུས་ཀུན་རིང་མོ་ཞིག་དེ་བཞག་སྟེ། གཉིས་པ་ང་ཞ་སེན་ཊར་ནང་པ་ཝར་ནང་མེད་དེ་ནོག། ཀ་རང་པ་ཝར་ནང་མེད་པ་སང་ང་ཞ་མདུན་ལ་ཆེ་ལེནཇ་མ་ཆེན་མོ་པིན་ཞུ། དེ་ཁ་ཐོག་པའི་ཀ་གོ་མ་རང་ལ་དྭགས་རང་སྐྱོང་ཚོགས་པའི་ཨི་ལེག་ཤན་ནང་སེན་ཊྲལ་མི་ནིས་ཊར་བཞི་བཞི་ཡོངས་ཏེ་ལན་གཉིས་གཉིས་ཨི་ལེག་ཤན་ནི་དོ་རན་ནི་ནང་ཨི་ཀ་ཁོང་བི་ཟིཊ་མཛད། སྟིང་མ་རེས་པའི་ཀ་སེན་ཊྲལ་མི་ནིས་ཊར་ཀུན་ཧབ་ཏ་རེ་རེ་ཨི་ཀ་བཞུགས་ས་ཞུ། ང་ཏང་ཡུ་ཊི་བོ་ཨི་ཟུག་ཞིག་ཡུ་ཊི་རེ་བ་ཅོས་པིན། ཀའོ་མི་མང་སི་འཐུས་མི་བརྒྱུད་དེ་གཞུང་མི་བཙུགས་ཅེས། ང་ཏང་ཀ་བས་པོ་ཅི་བབ་ཟེར་ན་ལེ་ཨབ་སར་གུན་ཧྲུལ་ཀ་ནི་ཡུ་ཊི། ཨེ་སེམ་བི་ལི་བཏང་ཅེས་མེད་ཁན་པོ་ད་ང་ཞ་པ་ཏ་པིན། ཨ་མིད་ཤཱ་སྐུ་མདུན་ནི་པར་ལི་མེན་ནི་ཕློར་རི་ཀ་ཡུ་ཊི་གཉིས་སི་ནང་ཤོ་ཅིག་ཁོང་མོས་ལ་དྭགས་ལ་ང་ཞའི་ཨེ་སེམ་བི་ལི་བཏང་མེད། ལེ་ཀིན་འགྱོད་མི་འགྱོད་ཅེས་སི་ཕི་ཡ་ང་ཞའི་ལ་དྭགས་ལ་ལ་དྭགས་སི་རང་སྐྱོང་ཚོགས་པ་མ་ཤུགས་ཅན་ནང་མ་ཨི་བི་ཆེ་བ་སྤ་རིན་ནེ་ཏེ་ང་ཞའི་རེ་བ་ཅོ་པིན། ཅི་ཟེར་ན་དག་ས་ཀ་ཟུག་ག་ཡུ་ཊི་སེ་ཊ་ཕུད། ཏེ་ན་ཨབ་སར་ཚང་མ་སང་ཆེན་མོ་ཨེཌ་ཝའི་ཟར་ཨིན་ནོག། ཀའོ་ང་ཏང་པྲིན་སི་པལ་སེ་ཀྲེ་ཊི་ལེ་ཝེལ་ལི་ཨབ་སར་ཨིན་ནོག་ཞུ། ང་ཞའི་རེ་བ་ཅོ་པིན་ཡུ་ཊི་གཞུང་བོ་ང་ཏང་རང་སྐྱོང་ཚོགས་པ་སིགས་ཤེ་ཌུལ་ནང་ནན་ཏེ། ཀ་བོ་ཡོ་བ་པྲིན་སི་པལ་སེ་ཀྲེ་ཊི་ཡང་ཉན་ན་ནོག། སྤེ་དུག་ག་ཞུ། སྤེ་ཅོ་ན་ང་ཏང་བོ་རོ་ཊེ་རི་ཊོ་རི་ཡལ་ཀའུན་སིལ་གཟིགས་ན་ཀ་ཏོ་ཏེ་ནང་པྲིན་སི་པལ་སེ་ཀྲེ་ཊི་ལེ་ཝེལ་ལི་ཨོ་ཕི་སར་ཏེ་ནང་དུག་ག་ཞུ། སོ་མ་ང་ཞའི་རེ་བ་ཅོ་པིན་གཞུང་བོ་ང་ཏང་མི་མང་སི་འཐུས་མི་ཧྲུལ་ཅེས། ཏེ་ཡོ་ཨབ་སར་ཁྱོང་ཅེས། ཆ་ཅིག་སོང་ཏེ་ན་ཨབ་སར་གུན་ཁྱོངས་ང་ཏང་རང་སྐྱོང་ཚོགས་པའི་ཁ་ཐོག་པའི་ཀ་ཁོང་ཚང་མ་ཏེ་ཀ་སྤོན་པོ་ཅོ་བཞུགས་ས་ཞུ། ཨི་བོ་ང་ཏང་འདོད་པ་ནང་བཞིན་མ་བབས་ས་ཨིན་པིན། ཏེ་བོ་མི་མང་སི་ནང་ང་ཞའི་ཁྲོད་བཅུག་སྤིན། ཀ་རུ་ཀ་རུ་ཨི་ཟླ་བོ་རྒྱལ་ལ་ཞིག་ཁྲོད། ཏེ་རུ་མི་མང་སི་ང་ཞ་མ་ཕྱོགས་སྐོར་རྒྱལ་ལ་ཡོངས། ཀ་རུ་ཨི་ང་ཞ་ཁྲོད་བཅུག་མ་ཡན་ཟླ་བོ། ཏེ་རུ་ང་ཞ་རྒྱལ་ལ་མ་སོང་ཅེས། སྤེ་ཆ་ནུབ་ར། ནུབ་རའི་ནང་ང་ཞ་སིཊ་ལྔའི་ཀ་ལྔ་ང་ཞ་ཧ་ར་ཡ་སོང་། ཏེ་ནང་ང་ཞ་རང་ཕྱོགས་དང་ཟིན་ཅིག་ཅིག་ཅུག་སོང་ཐོག། ང་ཏེ་ནང་ལེབ་མ་ཐུབ། མི་མང་སི་མདུན་ལ་མཇལ་མ་ཐུབ། གཉིས་པ་ང་ཞ་གོ་སྟོན་མེད་པིན། སི་ནི་ཡར་ལི་ཌར་ཅིག་ནམ་གི་ཨ་ཇོ་སམ་པའི་ཙོགས་ཤིག་ཏེ་ཀ་ང་ཏང་བོར་ཅེས་སི་ཏེ་ང་ཞ་མ་སོང་པ་སང་ཟིན་ཅིག་ང་ཞ་ཀ་ན་ཨེ་ལ་ཞུ། ཏེ་ནང་ང་ཞ་དུག་སེ་སྤེ་ར་ཏང་གོ་ཤོད་ཅུ། ཏེ་ནང་མི་མང་སིས་ཀོང་རེས་པར་ཊི་ཀ་ཨི་ཆེ་ཟེར་ཅེས་པོ་ལ་ཀོང་རེས་པར་ཊི་ཀ་ཀོང་རེས་པར་ཊི་ཡ་ཕྱོགས་སྐོར་ཟེར་ཅེས་པོ་ལ་ངའི་ལག་པ་ཆེ་ཟེར་ཚང་མ་ཇུ་ཐུགས་རྗེ་ཆེ་བཀའ་དྲིན་ཆེ་ཞུ། ལ་དྭགས་སི་ནང་ང་ཀོ་ལེ་ཇེས་ནའི་ལེཊ་གླེ་དང་མཉམ་པོ་ཨེ་ཕི་ལི་ཡེཊ་བཅོས་ཏེ་ཡོད་མཁན་གཙོ་གནས་སྐོར་པ་ཐང་ཀར་གིལ་ཏ་རུ་ཐང་དང་གླེ་ཡུ་ནི་ཝར་སི་ཊི་ཀེམ་པས་གུན་ནི་ནང་ང་ནོ་ཝེམ་བར་རི་ཚེས་ 2 ནེ་ཕར་ལ་ཀླ་སེས་གུན་ཚིར་ནང་བཞིན་སལ་ཅེས་སི་ཐག་བཅད་ལེན་ཏེ་ནོག། འི་ཐག་བཅད་པོ་ཡུ་ནི་ཝར་སི་ཊི་ཨོཕ་ལ་དྭགས་ཀྱི་ཨེ་ཀེ་ཌེ་མིག་ཀའུན་སིལ་ལི་ཚོགས་པ་ཨོག་ཊོ་བར་རི་ཚེས་ 20འི་ཞག་ག་ཚོགས་མཁན་ནི་ཚོགས་པའི་ནང་ང་ཐག་བཅད་པོ་ལེན་ཏེ་ནོག། སློབ་ཕྲུག་གུན་ནི་ཕར་ལ་ཕར་འགྱངས་བོར་ཅེས་དང་ལ་དྭགས་དབུས་གཞུང་ངི་གཞུང་ཚིར་རི་ཀོ་ཝིཌ་ 19 ནི་འགོག་ཐབས་ཡང་ན་SOP་ལག་ལེན་ནི་ནང་ང་ཁྱོང་ཅེས་སི་ཕིའ་ཀླ་སེས་གུན་ཁག་གཉིས་བཅོས་ཏེ་འགྲུལ་ཅེས་ཨིན་ནོག། འི་སྐོར་ལ་ཞིབ་གསལ་རང་རང་ངི་ཀོ་ལེ་ཇེས་ཀེམ་པ་སེས་དང་ནའི་ལེཊ་ཏི་སེན་ཊར་གུན་དང་མཉམ་པོ་སློབ་ཕྲུག་གུན་ནི་འབྲེལ་མཛད་ཅེས་ལ་ཞུ་བ་ཕུལ་ཏེ་ཡོད་དེ་ནོག། SNM་སྨན་ཁང་ངི་སི་ནི་ཡར་ཀོན་སལ་ཊེནཊ་སར་ཇན་ཌོག་ཊར་བཀྲ་ཤིས་དངོས་གྲུབ་གེ་སར་ལ་སོ་ཤལ་སར་ཝིས་ཨེ་ཝོརྜ་ 2020 སལ་ཏེ་ཁོང་ངི་ལ་དྭགས་སི་མི་མང་ཡང་ཐག་རིང་སི་ཡུལ་ཁག་གུན་ནི་ནང་ང་སྤྱིའི་ཕན་བདེ་ཞབས་ཏོག་ཞུ་ཡིན་ཡོད་མཁན་པོ་ངོས་འཛིན་མཛད་དེ་སལ་ཏེ་ནོག། ཌོག་ཊར་གེ་སར་རི་ཁམས་བདེ་ཞབས་ཏོག་སལ་ཅེས་དང་མཉམ་པོ་ཕྲུ་གུ་གུན་ལ་ཡོན་ཏན་དང་ལ་དྭགས་སི་སྒམ་ཡུལ་ལི་མི་མང་གུན་ལ་ཁམས་བདེ་ཧ་གོ་བཏང་ཅེས་སི་ཕྱག་ལས་གང་ཤན་མཛད་དེ་ཡོད་མཁན་པོ་ངོས་འཛིན་མཛད་དེ་འི་གསོལ་རས་པོ་སལ་ཏེ་ནོག། ཨིན་ན་ཙོགས་ལ་ཁོང་ངི་སར་ཇན་ནི་ཚུལ་ལ་ལ་དྭགས་སི་མི་མང་གུན་ལ་ལོ་ 20 ནེ་ཕར་ལ་ཁམས་བདེ་ཞབས་ཏོག་སལ་ལེན་ཅིག་བཏང་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པོའི་དབང་རྒྱལ་ལི་ལ་དྭགས་དབུས་གཞུང་ངི་གཞུང་རྩིས་འདེམས་བསྐོའི་དཔོན་པོ་དང་གཞུང་ངི་ལས་བྱེད་པ་ཚང་མ་ལ་ལ་དྭགས་རང་སྐྱོང་ཚོགས་པ་དྲུག་པའི་འདེམས་བསྐོ་ཚིར་ནང་བཞིན་ཕྱི་གསལ་ནང་གསལ་མཛད་ཅེས་པོ་སྙིང་ནེ་ཐུགས་རྗེ་ཆེ་ཞུ་བ་མཛད་ཏོག། སྡེ་དཔོན་ནི་རང་སྐྱོང་ཚོགས་པའི་འདེམས་བསྐོའི་ནང་ང་རྒྱལ་ཁ་ལེན་མཁན་རེ་ལྟོས་པ་ཚང་མ་ལ་བཀྲ་ཤིས་བདེ་ལེགས་ཞུ་བ་མཛད་ཏོག། ཁོང་ངི་སྤྱི་འཐུས་སོ་མ་གུན་ནི་རང་རང་ངི་འདེམས་བསྐོའི་ཁ་ཆད་དང་འོས་ཤོག་སལ་མཁན་གུན་ནི་རེ་འདོད་ནང་བཞིན་ཕྱག་ལས་གང་ཤན་མཛད་ཅེས་སི་རེ་བ་མངོན་བཅོ་བ་མཛད་ཏོག། ལ་དྭགས་ནང་པའི་ཚོགས་སྡེའི་ཁྲི་པ་གཙོས་པའི་ལས་ཚན་པ་གུན་གཞོན་ནུའི་ཡན་ལག་གི་ཁྲི་པ་དང་ལས་ཚན་པ་གུན་དང་བུད་མེད་ཡན་ལག་གི་ཁྲི་པ་དང་ལས་ཚན་པ་གུན་ནི་ལ་དྭགས་རང་སྐྱོང་ཚོགས་པའི་འདེམས་བསྐོའི་ནང་ང་རྒྱལ་ཁ་ལེན་མཁན་རེ་ལྟོས་པ་ཚང་མ་ལ་བཀྲ་ཤིས་བདེ་ལེགས་ཞུ་བ་མཛད་ཏོག། ཨིན་ན་དུས་ལ་ནང་ཚོགས་སི་ཕྱོགས་ནེ་སྤྱི་འཐུས་གུན་ནི་ལ་དྭགས་སི་མི་མང་སི་རེ་འདོད་དེ་ཀ་ཕྱག་ལས་མཛད་ཅེས་སི་རེ་བ་མངོན་བཅོ་བ་མཛད་ཏོག། ཡང་སྤྱི་འཐུས་གུན་ལ་ལས་འགན་སོ་མ་ནམ་སྐ་ནེ་ནང་ང་ཕྲང་པོ་ལུས་ཤེས་སི་ཡིད་སྨོན་བཟང་པོ་མངོན་བཅོ་བ་མཛད་ཏོག། ཡང་ནམ་ཞིག་སྤྱི་འཐུས་གུན་ལ་རོགས་དགོས་ན་ནང་པའི་ཚོགས་སྡེའི་ཕྱོགས་ནེ་ཅི་ཉན་ནེ་རོགས་སལ་ཅེས་སི་བློ་ཁེལ་སལ་ལ་མཛད་ཏོག། ཀ་ས་ཏའི་པར་བའི་ནང་པར་སེང་ཆུང་ངུན་གྱི་སྟེང་ནེ་གནས་ཚུལ་གུན་དང་པོ་ཡང་སྐྱར་མཇལ་ལེན། BJP་རོང་མན་ཌལ་ལི་ཁྲི་པ་དང་ཡུ་བ་མོར་ཅ་རོང་ངི་ཁྲི་པ་དང་འཐུས་མི་གུན་ནི་ཕྱོགས་ནེ་འཕྲིན་ལས་ནོར་བུ་རང་སྐྱོང་ཚོགས་པའི་འདེམས་བསྐོའི་ནང་ང་རྒྱལ་ཁ་ལེན་ཅེས་ལ་དང་དཔལ་འཇམ་དབྱངས་ཚེ་རིང་རྣམ་རྒྱལ་ལ་BJP་ས་གནས་མང་ཤོས་ནེ་རྒྱལ་ཁ་ཐོབ་ཅེས་པོ་བཀྲ་ཤིས་བདེ་ལེགས་ཞུ་དུག། སྲིད་བློན་ན་རེན་དར་མོ་དི་ཐོ་རེ་ནེ་ཕར་ལ་ཞག་གཉིས་སི་གུ་ཇ་རཱཏ་ཏི་གཟིགས་སྐོར་མཛད་ཅེས་ནོག། འི་དུས་སྲིད་བློན་ནི་འཆར་གཞི་སོ་མ་མང་པོ་ཞིག་གི་འགོ་འཛུགས་རྟེན་འབྲེལ་མཛད་ཅེས་ནོག། ཡང་སི་ཊེ་ཅུ་ཨོཕ་ཡུ་ནི་ཊི་ཀ་སྐྱོད་དེ་ཀེག་ཊས་སྐྱེད་ཚལ་ལི་ཀ་སྐྱོད་ཅེས་ནོག། आने वाले पर्यटक इस जगह पर आकर कैक्टस की प्रजातियों और दवाओं के तौर पर इसके इस्तेमाल के बारे में विस्तार से जान सकते हैं। साथ ही नर्मदा घाटी के निकट इस खूबसूरत पार्क को देख सकते हैं। जो देश विदेश के पर्यटक यहाँ आए, इनको एक ही जगह से विविध प्रकार के कैक्टस की जानकारी मिले, उस शुभ उद्देश्य से इसका निर्माण किया गया है। कैक्टस के और क्या उपयोग हो सकते हैं, दवाइयों में क्या इस्तेमाल होते हैं? कैक्टस में कुछ ऐसे प्लांट्स हैं जो उसकी मेडिसिनल वैल्यू बहुत हाई है। जैसे ओपेंशिया करके एक स्पीसीज है, उसका जो फल है उसमें से जो जूस निकलता है वो immunity boost up करता है और ख़ास करके ब्लड के जो रक्त कण है उसका बिल्कुल तुरंत बढ़ावा करता है। किसी को ब्लड कैंसर हो या ब्लड की कोई बीमारी हो तो इसके लिए ये बिल्कुल वरदान जैसी औषधि है। उससे दवाइयाँ जो बनती है वो अस्थि, जो जोड़ों का दर्द होता है, उसमें यूज़ होता है। उसके अलावा हमारे पास अगेव है, अगेव का नेक्टर यूज़ होता है। अगेव का नेक्टर जो नेचुरल स्वीटनर के लिए, जो डायबिटिक पर्सन होते हैं, जो चीनी या शुगर नहीं खा सकते हैं, तो उनके लिए हम अगेव नेक्टर का कर रहे हैं। ཡུལ་ལི་ཁག་སོ་སོའི་ནང་ང་བཞུགས་མཁན་མི་མང་གུན་ནི་ཁ་ཆུལ་ཙོགས་སི་བདེ་བ་ཅན་ན་སའི་ཀ་ཁང་པ་ཞིག་ཡོང་ཅེས་སི་རེ་བ་ཡོད་དེ་ནོག། ཡང་འི་རྨི་ལམ་པོ་ངོ་མ་འགྱུར་ཅེས་སི་དུས་སླེབས་ཏེ་ཡོད་དེ་ནོག། ཅི་ཞུ་ན་སོ་གཞུང་ངི་ས་ཀྱད་དང་འབྲེལ་ཏེ་ཁྲིམས་གུན་ནི་ནང་ང་བཟོ་སྐྱོར་ཁྱོངས་ཏེ་ཡོད་དེ་ནོག། ཡང་བཟོ་སྐྱོར་ཁྱོང་མཁན་སོ་མ་ཁྲིམས་ནང་བཞིན་རྒྱ་གར་རི་གྲོང་མི་ཚང་མ་ལ་ས་ཞིང་བད་རྒྱ་དེ་ས་ཀྱད་མན་པ་གཞན་ཡང་ས་ཀྱད་ཉོ་ཅེས་སི་དབང་ཆ་སལ་ཏེ་ནོག། གཙོ་གཞུང་ངི་ནང་ངི་ལོན་ཁུངས་སི་J&K རི་ཨོར་ག་ནའི་ཟེ་ཤན་ཁྲིམས་ནང་བཞིན་བཀའ་ཁྱབ་གསུམ་པ་སྤེལ་མཁན་ནང་བཞིན་ཁྲིམས་ 11 མེད་མཁན་བཅོས་ཏེ་ནོག། शासित प्रदेश में पुराने 11 भूमि कानूनों को निरस्त करते हुए उसे तत्काल प्रभाव से लागू करने का आदेश दिया। नए कानून के तहत अब जम्मू कश्मीर में कोई भी भारतीय नागरिक बिना डोमिसाइल के कृषि भूमि को छोड़कर बाकी जमीन खरीद सकता है। गृह मंत्रालय ने जम्मू कश्मीर पुनर्गठन केंद्रीय कानूनों के अनुरूप के तीसरे आदेश 2020 के तहत 11 कानूनों को निरस्त किया है। अधिसूचना के मुताबिक ये आदेश तत्काल प्रभाव से लागू कर दिया गया है। गृह मंत्रालय ने जम्मू कश्मीर एलिनेशन ऑफ Land Act, Jammu and Kashmir Big Landed Estate Abolition Act, Jammu and Kashmir Common Lands Regulation Act 1956 जैसे पहले के अधिकांश भूमि कानूनों को निरस्त कर दिया है। बीते साल 5 अगस्त को केंद्र सरकार ने जम्मू और कश्मीर से अनुच्छेद 370 को निरस्त करते हुए इसे दो केंद्र शासित प्रदेशों में विभाजित कर दिया था। अनुच्छेद 370 के तहत जम्मू कश्मीर को विशेष दर्जा प्राप्त था। अनुच्छेद 370 को हटाने से पहले जम्मू और कश्मीर के स्थायी निवासियों को छोड़कर कोई भी यहां जमीन नहीं खरीद सकता था। རྒྱ་སྒམ་ཡུལ་ལི་ནང་ང་སྔོན་ནེ་ཟླ་4་ཙམ་ཞིག་ནེ་ཕར་ལ་འཇོལ་ཏེ་ཡོད་མཁན་ནི་མཆོད་རྟེན་ལ་ཞིག་གསོ་མཛད་དེ་ཡོད་མཁན་བོ་དེ་རིང་སྐྱབས་རྗེ་ཁམས་བྲག་འཇིགས་དབང་རིན་པོ་ཆེ་མཆོག་གི་དབུ་བཞུགས་སི་ནང་ང་བཀྲ་ཤིས་རབ་གནས་ཕུལ་ལ་མཛད་དོག། ཕིཊ་22་ལྷག་ཙམ་མི་མཆོད་རྟེན་བོ་2014་ནང་ང་ཆུ་ལོག་ཡོང་དུས་ཆུ་རྒྱུག་ཆེན་མོ་སོང་སྟེ་ཨིན་པིན། ཀ་བོ་ཨིན་ཊེཀ་ལ་དྭགས་དང་རྒྱ་སྒམ་ཡུལ་ལི་འགོ་པ་མེམ་བར་ཡུལ་མི་གུན་ནི་ཟུང་འབྲེལ་ལ་ཞིག་གསོ་ཕུལ་ཏེ་ཨིན་པིན། མཛད་སྒོའི་ནང་ང་ཨིན་ཊེཀ་ལ་དྭགས་སི་འཐུས་མི་བཞི་དང་ངེས་ཐུབ་རྒྱལ་ཁ་ལེན་མཁན་སྤྱི་འཐུས་སོ་མ་བསོད་ནམས་ཐར་རྡོས་དང་རྒྱ་མི་རུའི་མངའ་སྡེའི་དབུ་སྐྱོང་སྐུ་ཞབས་ཟླ་བའང་ཐུགས་ས་མཛད་དོག། རིན་པོ་ཆེ་མཆོག་གི་རབ་གནས་བྱིན་རླབས་མཛད་དེ་སྟིང་ནེ་རྒྱ་ཡུལ་ལི་སྟོད་དེ་ཀ་བཞུགས་ཏེ་ཡོད་མཁན་ལྷ་བབས་མཆོད་རྟེན་ངེས་ཐུབ་ཞིག་རལ་སྐྱོད་དེ་ཡོད་མཁན་ལ་གཟིགས་རྟོག་མཛད་དེ་ནོག། ཨི་དུས་ཞིག་རལ་སྐྱོད་དེ་ཡོད་མཁན་ལྷ་བབས་མཆོད་རྟེན་སྟིང་མ་ལོ་ཞིག་གསོ་མཛད་ཅེས་ལ་ཐུགས་ཐག་བཅད་ད་མཛད་དེ་ནོག། ཨར་ཡན་ཡུལ་ལྗོངས་སི་མདའ་སྒར་ཁོན་བྱ་མ་དང་དར་རྩེ་སྒམ་ཡུལ་ལི་ཐུགས་སྡེ་ཞིག་ལ་དྭགས་གཞུང་མངའ་སྡེའི་ལེཕ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་དང་མཉམ་པོ་ཐུག་ག་མཛད་དེ་ལ་དྭགས་བཟོ་ཤེས་རིག་དང་སྐད་ཡིག་ལས་སྡེའི་ནང་ང་དར་ཨར་ཡ་སྐད་ཡིག་ཡོང་ཅེས་ལ་ཞུ་བ་ཕུལ་ཏོག། ཨིན་ན་དུས་ལ་ཐུགས་སྡེ་ལ་དྭགས་རང་སྐྱོང་ཚོགས་པའི་ནང་ང་འབྲོག་པའི་འཐུས་མི་བདམས་ཅེས་ལའང་ཞུ་བ་ཕུལ་ལ་མཛད་ཏོག། ཀ་ས་ཏའི་པར་བེ་ན་ཡང་སྐྱར་བར་སེང་ཆུང་ངུ་ཞིག་སྟིང་ནེ་གནས་ཚུལ་གུན་དང་པོ་ཡང་སྐྱར་མཇལ་ཨིན། སྤྱི་ཚོགས་ཕན་བདེ་ཚོགས་པ་ལིག་རྩེ་དང་ལིག་རྩེ་སྒམ་ཡུལ་པ་གུན་ནི་ཕྱོགས་ནེ་འཕྲིན་ལས་ནོར་བུ་ལིག་རྩེ་ལ་དྭགས་རང་སྐྱོང་ཚོགས་པ་དྲུག་པའི་ནང་ང་རྒྱལ་ཁ་ལེན་ཅེས་ལ་བཀྲ་ཤིས་བདེ་ལེགས་དང་ཡོང་ཅེས་ཅན་ནི་དུས་སི་ཕིའ་ཡིད་སྨོན་བཟང་པོ་མངོན་བཅུག་འདུག། Ultimate Ladakh Cycling Challenge དེ་རིང་ཞག་གསུམ་པའི་ཞག་ག་ཀི་ལོ་མི་ཊར་40འི་རིང་ངི་འགྲན་བསྡུར་གྲ་སྒྲིག་མཛད་དེ་ནོག། འི་འགྲན་བསྡུར་བོ་རྒྱ་མི་རུའི་ལ་ཏོ་ནེ་འགོ་འཛུགས་སོང་སྟེ་དག་ལང་ལེ་ཀ་མཇུག་བསྡུ་མཛད་དེ་ནོག། འི་འགྲན་བསྡུར་རི་ནང་ང་ཨང་དང་པོ་དེ་ཝེན་དར་ཀུ་མར། ཨང་གཉིས་པ་ཤི་ཝེན་དང་ཨང་གསུམ་པ་བསོད་ནམས་ནོར་བུ་བིང་ཏེན་པིན། Good, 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 good. And the winner for a bronze medal, Sonam Norbu from. Silver medal winner, Devendra Kumar from Himachal Pradesh. And the winner of the event today, gold medal winner, Mister Shivan from Himachal Pradesh. Well done. Sonam, बहुत अच्छा, बहुत बढ़िया। Well done. Inspector Traffic. हाँ जी, इंस्पेक्टर नहीं, DSP साहब। DSP, DSP Traffic. बहुत बढ़िया जी। SSP Traffic. बहुत अच्छा। Kindly give her the gold medal. ཝ་རིས་པ་སྟ་ནེ་མངའ་སྡེའི་དབུ་སྐྱོང་ཚེ་རིང་རྣམ་རྒྱལ་ལེ་མེམ་བར་པར་ལི་མེན་ཊ་འཇམ་དབྱངས་ཚེ་རིང་རྣམ་རྒྱལ་ལེ་མཚན་ནེ་ཀ་ཕྱག་བྲིས་ཤིག་བྲིས་མཛད་དེ་ས་གནས་སི་སྐལ་ལ་སྟོན་ཚན་གུན་ཤད་ད་མཛད་ཏོག། ཁོང་ངི་བི་ཀུ་ནེ་ཁོ་རོ་ཐང་ཚུགས་པ་དྲེན་ཆུའི་མ་ཡུར་གསར་བཞེངས་ཅོ་ཅེས། སུ་ནུ་དོ་སྒམ་ཡུལ་ལི་ཕིའ་ལོ་གོད་བརྒྱུད་དེ་དྲེན་ཆུའི་མ་ཡུར་གསར་བཞེངས་ཅོ་ཅེས། སུ་ནུ་དོ་སྒམ་ཡུལ་ལི་ཕིའ་མོ་བཱའིལ་ཊ་ཝར་དང་ཉི་མའི་ཤུགས་བརྒྱུད་དེ་ལོ་གོད་དེ་ཞབས་སོགས་སལ་ཅེས་སི་འདོད་དོན་མཛད་ཏོག། ནུབ་རེ་ཝ་རིས་པ་སྟ་ནེ་མངའ་སྡེའི་དབུ་སྐྱོང་ཚེ་རིང་རྣམ་རྒྱལ་དང་འཐུས་མི་འཇིགས་མེད་དགྲ་འདུལ་གཉིས་ཀའི་ཟུང་འབྲེལ་ལ་ལ་དྭགས་གཞུང་མངའ་སྡེའི་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་ལེ་མཚན་ནེ་ཀ་ཕྱག་བྲིས་ཤིག་ཕུལ་ཏེ་མངའ་སྡེའི་ས་གནས་སི་སྐལ་ལ་སྟོན་ཚན་གུན་སེལ་ཅེས་ལ་ཞུ་བ་ཕུལ་ཏོག། ཁོང་གུན་ནེ་ས་གནས་སི་ནང་ང་དྲེན་ཆུའི་ཕིའ་ལོ་གོད་བརྒྱུད་དེ་ཆུ་བཏག་ཅེས་མོ་བཱའིལ་ཊ་ཝར་ལང་ཅེས་སི་འདོད་དོན་མཛད་དེ་ཨིན་པིན། ཨིན་ན་གུན་དང་པོ་དེ་རིང་གནས་ཚུལ་ཐོན། ཇུ་ལེ།